ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ངེ་ཞི་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་རྫོང་གཉིས་ཀའི་ནང་ང་ལ་དྭགས་ཝིན་ཊར་ཀོན་ཀླེབ་འགྲུལ་ལིན་ཅིག་བཏང་ནོག། སྐོར་གཡེང་ལ་ཡར་རྒྱས་བཏང་ཅེས་སི་དམིགས་གཞི་ཉམ་པོ་ཨི་སྒྲིག་རིམ་མི་གྲ་སྒྲིག་མཛད་ལིན་ཅིག་བཏང་ནོག། རྒྱ་གར་དང་རྒྱ་ནག་གི་ས་མཚམས་གུན་ནི་ཀ་ཞི་བདེ་གནས་ལུགས་བརྟན་པོ་བོར་ཅེས་སི་ཐོག་ག་ཡུལ་གཉིས་ཀའི་ཀ་མན་ཌར་རིལ་ཏ་ནི་ཚོགས་ཐེངས་10པ་དེ་རིང་སྔ་ཐོག་ཐོན་ཏེ་ནོག། ཡང་དེ་རིང་འཛམ་གླིང་གང་པོའི་ནང་ང་ཕ་སྐད་དི་ཞག་རྩི་ཅིག་བཏང་ནོག། ཡུལ་ལི་ཅན་ཁག་གུན་དང་ཙོགས་ལ་ལེ་ནང་ང་འཛམ་གླིང་སྤྱིའི་ལྡ་ནི་ཕ་སྐད་དི་ཞག་རྩིས་ཏེ་ནོག། ཀོ་བིད་19ནི་ནད་ཡམས་སི་རྒྱབ་འགལ་ལ་ཡུལ་གང་པོ་གཅིག་སྐྱོད་དེ་གདོང་ལེན་མཛད་ཅིག་བཏང་ནོག། ང་ཏང་མི་མང་གུན་ནི་སང་ཨི་ནད་ཡམས་སི་འགོག་ཐབས་མཛད་ཅེས་ལ་ཐབས་ལམ་ལྷ་མོ་གསུམ་མཛད་ཅེས་སི་ཞལ་ཆད་མཛད་ཨིན། ཁ་རས་ཏག་ག་མཛད། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཁ་དང་ལག་པ་གུན་ལགས་མོ་བོར་ར་མཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་ལེ་དང་ཀར་གིལ་རྫོང་གཉིས་ཀའི་ནང་ང་ལ་དྭགས་ཝིན་ཊར་ཀོན་ཀླེབ་འགྲུལ་ལིན་ཅིག་བཏང་ནོག། ཨི་ཏུས་ཡུ་ཊི་ལ་དྭགས་ཀྱི་རྫོང་གཉིས་ཀའི་ནང་ང་སྐོར་གཡེང་ལ་ཡར་རྒྱས་བཏང་ཅེས་སི་སྐོར་ལ་མཁས་པ་སོ་སོའི་གསུང་བཤད། སྒམ་ཡུལ་གུན་ནི་ནང་ང་ཧོམ་སི་ཊེ་བརྒྱུད་དེ་སྐོར་གཡེང་ལ་ཡར་རྒྱས་བཏང་ཅེས། ཨའིས་ཧོ་ཀི་དང་ཨའིས་ཀླའིམ་བིང་ཐེ་ཏེ་དགུན་དུས་སི་རྩལ་ལེན་གུན་ལ་ཡར་རྒྱས་བཏང་ཅེས། ལ་དྭགས་སི་ཤེས་རིག་ལམ་ལུགས་སྲོལ་གུན་སྐྱོབ་སྟེ་བོར་ཅེས་དང་། ལ་དྭགས་ཡུལ་ལྗོངས་སི་ནང་ང་རྟེན་གཞི་ཅན་ནི་སྐོར་གཡེང་ལ་ཡར་རྒྱས་བཏང་ཅེས་ཐེ་ཏེ་གོ་རྒྱན་སོ་སོའི་ཀ་གྲོས་བསྡུར་རི་གྲ་སྒྲིག་མཛད་ཅིག་བཏང་ནོག། ཡང་ལུགས་སྲོལ་ལི་དཀར་རྩེ་ལུས་དབྱངས་སི་སྒྲིག་རིམ་གུན་གཟིགས་ར་བོ་ལེན་ཅིག་བཏང་ནོག། རྒྱ་གར་དང་རྒྱ་ནག་གི་དམག་མི་གུན་ནི་བར་ལ་ས་མཚམས་གུན་ནི་ཀ་ཞི་བདེ་གནས་ལུགས་བརྟན་པོ་བོར་ཅེས་སི་ཐོག་ག་ཡུལ་གཉིས་ཀའི་དམག་མི་ཀ་མན་ཌར་རིལ་ཏ་ནི་ཚོགས་ཐེངས་10པ་དེ་རིང་སྔ་ཐོག་ཐོན་ཏེ་ནོག། ཨི་ཚོགས་པ་བོ་ལ་དྭགས་སི་ཤར་ཕྱོགས་སི་ངོས་པོའི་ས་མཚམས་སི་ཉེ་འཁོར་ལ་ཡོད་ཁན་རྒྱ་ནག་གི་མོལ་དེ་ནང་ང་མདང་སྔ་ཐོག་ནེ་ཕར་ལ་ཚོགས་ཏེ་ཨིན་པིན། རྒྱ་གར་རི་ཕྱོགས་ནེ་ཕ་ཡར་ཨེན་ཕིའུ་རི་རེ་ཇི་མེན་ནི་ཇེ་ནེ་རལ་ཨོ་ཕི་སར་ཀོ་མན་ཌིང་ལེབ་ཊེ་ནེན་ཇེ་ནེ་རལ་པི་ཇི་ཀེ་མེ་ནན་ནི་མཛད་དེ་ནོག། ཡུལ་གཉིས་ཀའི་བར་ལ་རྟིང་མ་ཚོགས་པའི་སྐབས་པེང་གོང་མཚོ་ནེ་ཕིང་གར་8ཚུགས་པའི་གནས་ས་གུན་ནི་སྐོར་ལ་གྲོས་བསྡུར་མཛད་ཅེས་ཨིན་ནོག། རྒྱ་གར་དང་རྒྱ་ནག་གི་བར་ལ་སྔོན་མ་ཚོགས་ཐེངས་གུན་ནི་རིང་ལ་ས་མཚམས་གུན་ནི་ཀ་ཞི་བདེ་གནས་ལུགས་བརྟན་པོ་བོར་ཅེས་དང་ཡུལ་གཉིས་ཀའི་འབྲེལ་ལུགས་གུན་སྤྱི་ལོ་2020ཨེབ་རིལ་ལི་ཟླ་སང་སྔོན་ལ་ཡོད་ཁན་ཙོགས་སི་འབྲེལ་ལུགས་བརྟན་པོ་བོར་ཅེས་སི་ཐོག་ག་གྲོས་བསྡུར་མཛད་དེ་ཨིན་པིན། དེ་རིང་འཇིག་རྟེན་གང་པོའི་ནང་ང་ཕ་སྐད་དི་ཞག་རྩི་ཅིག་བཏང་ནོག། དེ་རིང་ཞག་དང་འབྲེལ་ཏེ་འཛམ་གླིང་གང་པོའི་ནང་ང་སྒྲིག་རིམ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་རང་རང་སོ་སོའི་སྐད་དི་གུན་སྲུང་སྐྱོབ་མཛད་ཅེས་སི་ཐོག་ག་ཧ་གོ་ཤང་སྐུལ་གུན་མཛད་ཅིག་བཏང་ནོག། ཏེ་ན་ཙོགས་ལ་ལ་དྭགས་སི་ཤེས་རིག་དང་སྐད་དི་གུན་སྲུང་སྐྱོབ་མཛད་ཅེས་སི་དམིགས་གཞི་ཉམ་པོ་17,000 Feet Foundation ནི་ཕྱོགས་ནེ་དེ་རིང་ལེ་ནང་ང་མཛད་སྒོ་ཞིག་གི་གྲ་སྒྲིག་མཛད་དེ་སློབ་ཕྲུག་གུན་ནི་ཕིའ་སྒྲུང་གུན་ལ་དྭགས་སི་སྐད་དི་ནང་ང་བསྒྱུར་ཏེ་ཡོད་ཁན་བོ་སྤེལ་ཏེ་ནོག། ཨི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། གཞན་ཡང་སྐུ་མགྲོན་པ་གུན་ནི་ཁྲོ་མཁས་དབང་འཇམ་དབྱངས་རྒྱལ་མཚན། 17,000 Feet Foundation ནི་ཕའུན་ཌར་ཌའི་རེག་ཊར་སུ་ཇ་ཏ་ས་ཧུ་ཐེ་ཏེ་གཞན་གྲགས་ཅན་མང་པོ་ཞིག་བཞུགས་ཏེ་ཡོད་པིན་ཞུ་རུག། ཨི་ཏུས་སྐུ་མགྲོན་གཙོ་གསུང་བཤད་སལ་ལེན་ཅིག་17,000 Feet Foundation ནི་ཕྱོགས་ནེ་ཨི་ཙོགས་སི་སྒྲིག་རིམ་མི་གྲ་སྒྲིག་མཛད་ཅེས་པོ་བསྟོད་ད་མཛད་ཐོག་ཡང་ལ་དྭགས་སི་སློབ་གྲྭ་ཁང་གུན་ནི་ནང་ང་ཏུས་སི་དགོས་འདོམས་དང་བསྟུན་ཏེ་བཟོ་སྐྱོར་ཁྱོང་དགོས་ཤེས་ཡོད་ཁན་ནི་སྐོར་ལ་བཤད་ད་མཛད་ཐོག། ཨི་ཏུས་ཚོགས་པའི་ཕའུན་ཌར་ཌའི་རེག་ཊར་སུ་ཇ་ཏ་ས་ཧུ་གསུང་བཤད་སལ་ལེན་ཅིག་ཨི་སྒྲུང་སི་དེབ་གུན་ལ་དྭགས་སི་གཞུང་དང་སྒེར་རི་སློབ་གྲྭ་ཁང་ཚང་མའི་ནང་ང་རིན་མེད་པ་བགོས་ཏེ་སལ་ཅེས་ཨིན་ཁན་ནི་སྐོར་ལ་བཤད་ད་མཛད་དེ་ཅིག་སྒྲུང་གུན་ལ་དྭགས་སི་སྐད་དི་ནང་ང་བསྒྱུར་ཏེ་ཨི་འཆར་གཞི་དྲང་པོ་ལུས་བཅུག་ཅེས་པོ་མཁས་དབང་འཇམ་དབྱངས་རྒྱལ་མཚན་ལ་བསྟོད་ད་མཛད་ཐོག། ཨི་ཏུས་མཁས་དབང་འཇམ་དབྱངས་རྒྱལ་མཚན་དང་ཚོགས་པའི་ངེས་སྟོན་པ་བསོད་ནམས་ཟླ་བ་གུན་ནི་སང་གསུང་བཤད་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེ་ཊ་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་དེ་རིང་སེང་གེ་ལ་ལོག་གི་གཞོན་ནུ་ཚོགས་པའི་ཨེག་ཛི་ཀིའུ་ཊིབ་འཐུས་མི་གུན་དང་ཉམ་པོ་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་རིང་ལ་ལིང་ཤེད་དི་སྐུ་འབུམ་བཀྲ་ཤིས་འོད་འབར་དགོན་པའི་ནང་ང་དབྱར་ཆོས་ཆེན་མོའི་གྲ་སྒྲིག་དང་གཞན་ཡར་རྒྱས་སི་ལས་སིར་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། ཨི་ཏུས་སྡེ་དཔོན་ནི་སེང་གེ་ལ་ལོག་གི་སྒམ་ཡུལ་གུན་ནི་དཀའ་ལས་འདོད་དོན་གུན་གསན་ཏེ་སྟིང་ནེ་སེང་གེ་ལ་ལོག་གི་ནང་ང་རྒྱ་ལམ་དང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་གུན་ཨལ་ཇོག་བདེ་མོ་མཛད་ཅེས་དང་ཡོང་ཅེས་ཅན་ནི་དབྱར་ཆོས་ཆེན་མོའི་ཕིའ་སྔོན་རོགས་སལ་ཅེས་སི་བློ་སྐྱེལ་སལ་ཏེ་ནོག། ཨི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གསན་ཅེས་ལ་ཕུལ་ལེན་ཅིག་དང་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བའི་རས་སི་ནད་འབུ་ཆུང་ངུན་ཞིག་གི་བྱས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་ཨི་ཚེ་ལེན་ནད་འབུའི་གདོང་ལེན་བོ་ལྷ་མོ་ཉམ་པོ་ཅོ་ཐུབ་ཨིན་ནང་ནོག། ཨིན་ནའང་འགོག་ཐབས་སི་ཕིའ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་ཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ཁམས་བདེ་ལས་ཁུངས་ཕྱོགས་ནེ་མདང་ཚན་ལ་སྤེལ་ཁན་མི་ཌི་ཡ་བུ་ལི་ཊིན་ནང་བཞིན་ལེ་དང་ཀར་གིལ་རྫོང་ཉིས་ཀོ་ནེ་མདང་ཀོ་བིཌ་19་ནི་ནད་པ་རེ་རེ་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཡང་ཀར་གིལ་རྫོང་ནང་ང་ནད་པ་སོ་མ་གཅིག་བིངས་ཏེ་ནོག། དག་ས་རིང་ལ་ལེ་རྫོང་ནང་ང་ཀོ་བིཌ་19་ནི་ནད་པ་31་དང་ཀར་གིལ་རྫོང་ནང་ང་ནད་པ་དགུ་ཐེ་སྟེ་ཡུ་ཊི་ལ་དྭགས་ནང་ང་བསྡོམས་ཀོ་བིཌ་19་ནི་ནད་པ་40་ཡོད་དེ་ནོག། མི་ཌི་ཡ་བུ་ལི་ཊིན་ནང་བཞིན་ཀོ་བིཌ་19་ནི་ནད་པ་གུན་ནི་ཁྲོད་ནེ་ནད་པ་12་ཀོ་བིཌ་ཀེར་སེན་ཊར། ནད་པ་དགུ་ཕེ་སི་ལི་ཊི་ཨའི་སོ་ལེ་ཤན་དང་ནད་པ་17་རང་རང་ཁང་པ་གུན་ནི་ནང་ང་སོ་སོའ་བོར་ཏེ་ཡོད་དེ་ནོག། ཨིན་ན་ཏུས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མདང་ལེ་གནམ་གྲུ་ཐང་ངི་ཀ་བེས་པ་713་དང་ཁ་ལ་ཙེ་ཅེག་པོསྚ་ཏི་ཀ་བེས་པ་64་གུན་ལ་སི་ཀི་རི་ནིང་ཅོས་ཏེ་ནོག། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ལེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཀོང་རེས་པར་ཊི་ཕྱོགས་ནེ་ཨི་ཇི་ཨེམ་ཀོ་ལེཇ་སི་སློབ་ཕྲུག་གུན་ནི་དཀའ་ལས་གུན་སེལ་ཅེས་སི་ཐོག་ག་འབད་བརྩོན་མཛད་ཁན་ནི་སྐོར་ལ་ཤད་ད་མཛད་དེ་ནོག། འི་ཏུས་རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ་དང་སྤྱི་འཐུས་གུན་ནིས་བུད་ཁན་ནི་ཞག་གུན་ནི་རིང་ལ་ཨི་ཇི་ཨེམ་ཀོ་ལེཇ་སི་སློབ་ཕྲུག་གུན་ནི་རྒྱུགས་གུན་ཕིང་ཅེས་སི་ནང་ང་འགོར་གཞི་ཆ་ཁན་ནི་རྒྱུ་མཚན་གུན་ནི་སྐོར་ལ་རྒྱུས་མཛད་ཅེས་ལ་སྤྱི་འཐུས་སྨན་བླ་རྡོ་རྗེ་ནོར་བུ་དང་སྤྱི་འཐུས་དོན་གྲུབ་ནོར་བུ་ཇི་ཏ་གུན་ཁ་ཆུལ་ལ་སྐྱོད་དེ་འབད་བརྩོན་མཛད་ཁན་གུན་ནི་སྐོར་ལ་ཤད་ད་མཛད་དེ་ནོག། གཙོ་གཞུང་ངི་མི་གྲངས་ཉུང་ངུ་ནི་དོན་ཚན་ནི་སྐོར་རི་བློན་པོ་མོག་ཏར་ཨ་བཱས་ནག་བི་དབུ་བཞུགས་སི་ནང་ང་མོ་ལ་ན་ཨ་ཛཱད་ཨེ་ཇུ་ཀེ་ཤན་ཕའུན་ཌེ་ཤན་ནི་ཚོགས་པ་ཞིག་ཚོགས་ཏེ་མི་གྲངས་ཉུང་ངུ་ཅན་ནི་མི་མང་གུན་ནི་དཀའ་ལས་དོན་རྩ་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་ང་ལ་དྭགས་སི་འཐུས་མི་ཨ་ཤ་རབ་ཨ་ལི་ཡང་ཐུས་ས་མཛད་དེ་ནོག། ཚོགས་པའི་ནང་ང་མི་གྲངས་ཉུང་ངུ་ཅན་ནི་མི་མང་གུན་ལ་ཧུ་ནར་ཧཱཊ་ཙོགས་སི་སྒྲིག་རིམ་གུན་བརྒྱུད་དེ་བཟོའི་རིག་གནས་ལ་ཡར་རྒྱས་བཏང་ཅེས། སློབ་ཕྲུག་གུན་ལ་ཡོན་ཏན་ཚད་ལྡན་སལ་ཅེས་དང་ལ་དྭགས་ནེ་ཧ་ཇི་གནས་མཇལ་ལ་སྐྱོད་ཁན་གུན་ལ་གྲ་སྒྲིག་གུན་མང་ང་རྒྱལ་ལ་སལ་ཅེས་ཐེ་སྟེ་དོན་ཚན་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། བོ་ལི་ཝུཌ་ཌི་གློག་བརྙན་ཅོ་ཁན་ར་ཀེཤ་ཨོམ་པར་ཀཱཤ་མེ་རཱས་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ལ་དྭགས་སི་ནང་ང་གློག་བརྙན་དང་རོལ་དབྱངས་དགའ་སྟོན་ནི་གྲ་སྒྲིག་མཛད་ཅེས་ཐེ་སྟེ་དོན་ཚན་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་དེ་ནོག། འི་ཏུས་སྡེ་དཔོན་ནིས་ལུགས་སྲོལ་ལི་ཁ་བཏགས་ཉམ་པོ་ཁོང་ང་དགའ་བསུ་ཞུ་བ་མཛད་དེ་ནོག། ཡང་ཚོགས་པའི་རིང་ལ་ལ་དྭགས་སི་གཞོན་ནུ་ཕོ་མོ་གུན་ནི་རྩལ་དང་ཁྱུད་གུན་མངོན་བཅུག་ཅེས་དང་ཁོང་གུན་གློག་བརྙན་ལས་ཀ་གི་ནང་ང་སྐབས་སལ་ཅེས་ལ་ལ་དྭགས་སི་ནང་ང་ཕི་ལིམ་ཨེ་ཀ་ཌེ་མི་ཕེ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཕི་ལིམ་ཌའི་རེག་ཊར་ཨོམ་པར་ཀཱཤ་མེ་རཱས་རང་དེ་བ་སན་ཏི་བཱག་མིལ་ཀ་བཱག་དང་ཌེ་ལི་6་ཙོགས་སི་གློག་བརྙན་མིང་ཅན་མང་པོ་ཞིག་མཛད་དེ་ནོག། འབོག་ཐང་ག་མི་ལི་ནང་ང་དགུན་དུས་སི་ནམ་ཟླའི་རིང་ལ་སློབ་ཕྲུག་གུན་ལ་སྦྱོང་བརྡར་སལ་ལིན་ཡོད་ཁན་བོ་དེ་རིང་མཛད་སྒོ་ཞིག་དང་ཉམ་པོ་ཐོན་ཏེ་ནོག། འི་ཏུས་ཏུར་ཏུག་ས་གནས་སི་བི་ཌི་སི་ཁྲི་པ་གུ་ལམ་ཧེ་དར་སྐུ་མགྲོན་གཙོས་ཚུལ་ལ་ཐུས་ས་མཛད་དེ་ནོག། ཞག་མ་50་རིང་ངི་འི་ཝིན་ཊར་ཊིའུ་ཤན་ནི་ནང་ང་འཛིན་གྲྭ་1་པ་ནེ་འཛིན་གྲྭ་10་པ་ཚུགས་པའི་སློབ་ཕྲུག་700་ཙམ་མིས་ཁག་ལེན་ཏེ་ནོག། ཟངས་དཀར་ཡུལ་ལྗོངས་སི་ནང་ང་ཀར་གིལ་ཝར་ཧི་རོ་མེ་མོ་རི་ཡལ་ཨར་ཅི་རི་ཊུར་ན་མེནཊ་འགྲུལ་ལིན་ཡོད་ཁན་བོ་དེ་རིང་སྤོར་ཊི་སི་ཊེ་ཌི་ཡམ་ཟངས་དཀར་རི་ནང་ང་མཛད་སྒོ་ཞིག་དང་ཉམ་པོ་ཐོན་ཏེ་ནོག། འི་ཊུར་ན་མེནཊ་བོ་ཀར་གིལ་དམག་འཐབ་སི་ནང་ང་ཡུལ་དོན་ལ་གྲོངས་ཁན་དམག་མི་དཔའ་བོ་སྐུ་གཤེགས་ཚེ་དབང་རིག་འཛིན་ནི་དྲན་གསོའི་ནང་ང་Social Welfare and Cultural Preservation Society ཨ་ཏིང་ངི་ཕྱོགས་ནེ་མཛད་དེ་ནོག། ཊུར་ན་མེནཊ་ནི་ནང་ང་བསྡོམས་ཊིམ་30འི་ཁག་ལེན་ཏེ་གར་ཞ་ཊིམ་ཨང་དང་པོ་ཟངས་ལ་ཊིམ་ཨང་གཉིས་པ་དང་རོ་ཡལ་ཅེ་ལེན་ཇརས་ཊིམ་ཨང་གསུམ་པ་ལུས་ཏེ་ནོག། རྟིང་མཇུག་གི་མཛད་སྒོའི་སྐབས་ཟངས་དཀར་རི་ཨེས་ཌི་ཨེམ་ཚེ་རིང་ནོར་བུ་སྐུ་མགྲོན་གཙོ་དང་དམག་མི་དཔོན་པོ་ཨ་ནིཤ་དེ་ཤི་མུག་རྩིས་པའི་སྐུ་མགྲོན་པའི་ཚུལ་ལ་ཐུས་ས་མཛད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ངེ་ཞ་རང་ཡང་ལན་ཅིག་ལྡབས་ཏེ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་རྫོང་ཉིས་ཀའི་ནང་ང་ལ་དྭགས་ཝིན་ཊར་ཀོན་ཀླེབ་འགྲུལ་ལིན་ཅིག་བཏང་ནོག། སྐོར་གཡེང་ལ་ཡར་རྒྱས་བཏང་ཅེས་སི་དམིགས་གཞི་ཉམ་པོ་འི་སྒྲིག་རིམ་མི་གྲ་སྒྲིག་མཛད་ལིན་ཅིག་བཏང་ནོག། རྒྱ་གར་དང་རྒྱ་ནག་གི་ས་མཚམས་གུན་ནི་ཀ་ཞི་བདེ་གནས་ལུགས་བརྟན་པོ་བོར་ཅེས་སི་ཐོག་ག་ཡུལ་ཉིས་ཀའི་ཀ་མན་ཌར་རི་ལྡན་ནི་ཚོགས་ཐེངས་10་པ་དེ་རིང་སྔ་ཐོག་ཐོན་ཏེ་ནོག། ཡང་དེ་རིང་འཛམ་གླིང་གང་པོའི་ནང་ང་ཕ་སྐད་དི་ཞག་རྩི་ཅིག་བཏང་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་ལེ་ནང་ངང་འཛམ་གླིང་སྤྱིའི་ལྡན་ནི་ཕ་སྐད་དི་ཞག་རྩིས་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནི་ད་གནས་ཚུལ་ཏོན་ཀ་ས་དང་ངེ་ཞ་རང་འབྲེལ་ཆད་སན་ན་མཛད།